ཡ་ཇུ་ལེ། དེ་ནི་ཚང་མ་ལ་ཇུ་ཞུ་སྐྱོད་པ་དང་ང་དང་དང་ནི་དེ་ཚོགས་ས་དང་། བསླབ་པ་ཏིང་ངེ་འཛིན་གྱི་བསླབ་པ་དང་འབྲེལ་བའི་ཐོག་ནས་དང་ནི་ཞུས་ཏེ་ནོག། ད་དེའི་ཐོག་སྤྱི་བཏང་མ་ཨ་ཟུག་གོ་ཅི་ཟེར་ཆེ་ན་ར་བ་རི་བ་མང་པོ་སོང་བ་ལ་མ་ནི། གཙོ་བོ་དེ་ངས་ཞུ་ཅེས་པོ་ཅི་ནོག་ཞུ་ན་བསླབ་པ་ཏིང་ངེ་འཛིན་གྱི་བསླབ་པ་ཞུ་མཁན་པོ་ཀ་ཟུག་ཞིག་ག་ཞུ་ནོག་ཟེར་མཁན་དེ་བོ་ངོ་སྤྲོད་ཅོ་ཅེས་ཤིག་ཨ་ཟུག་གཙོ་བོ་དེ་དེ་བོ་ནོག་པ། ཡིན་ནའང་ད་ངས་དེ་ནི་ཏིང་ངེ་འཛིན་ཟེར་ན་ཀ་ཟུག་ཞིག་ཟེར་ར་དེ་དང་འབྲེལ་ལས་ཐོག་ནས་ཏིང་ངེ་འཛིན་ཞི་གནས་དང་དེ་ཟུག་དེ་སྒྲུབ་སྟངས་དང་དེ་ཟུག་སྐོར་ལ་ད་སྤེ་ར་དེ་ནི་མགོ་མཇུག་མེད་མཁན་མང་པོ་ཞིག་གི་ཀ་སོང་སྡོད་ད་ལ། ཤོད་པ་དེ་དང་འབྲེལ་ལས་ཐོག་ནས་མདང་ནས་ངས་དེ་འོང་ཞུས་སོན་དེ་ནི་ང་དང་དྲན་པ་ཉེར་བཞག་དང་དེ་ཐོག་ནས་ཨ་ཟུག་ཡོད་དེ་ནོག་ཞུས་སེ་དེ་འོང་ཞུན་ཟེར་ཏེ་ངས་མདང་ནས་ཞུས་པིན། ད་ཡིན་ན་ད་དེ་འོང་ན་ཟུག་ཆ་ཅེས་མི་ནུག་ག་ལ། ཅི་ཕི་ཞུ་ན་རྒྱུ་མཚན་དེ་ནི་གཙོ་བོ་ངས་ཨི་ཀ་ཞུ་ཅེས་པོ་དེ་ནི་འདི་ཞག་ནས་ཞུ་བ་གཙོ་བོ་ཏིང་ངེ་འཛིན་གྱི་བསླབ་པ་ཟེར་མཁན་ཀ་ཟུག་ཞིག་ཟེར་ར་དེ་ཡང་ངོ་སྤྲོད་བྱེད་ཅེས་པོ་གཙོ་བོ་ནོག་མ་ནི། ད་དེ་ནང་ང་བཞུགས་ཏེ་དེ་ནི་དེ་ཏིང་ངེ་འཛིན་གྱི་བསླབ་པའི་སྐོར་ལ་ད་ཅི་ཟེར་ཅེ་ན་ང་དང་དེ་བོ་སྒོམ་སྟངས་ཀྱི་རིམ་པ་དང་སྒོམ་ན་ཉམས་ལེན་ནི་རིམ་པ་དེ་བོ་ནི་ཐོག་ཁ་ཞུ་ཅེས་སེ་ངས་ཁག་ཞིག་མ་ཆེན་མོ་ཆ་མོ་ག་ལ། ད་ཅི་དང་དེ་ངས་ཁག་ཞིག་མ་རག་ཅང་མ་ན་ངས་ཅི་ཟེར་ནི་མཛད་ཚོགས་དེ་ཟེར་སྤེ་ར་ཅང་མ་ན་ལ། ཅི་ཞུ་ན་དེ་བོའི་ཐོག་ཁ་ཨི་ཀ་ཕྱག་དཔེ་མང་པོ་ཞིག་ཀློག་སྟེ་སིལ་ཏེ་དེ་ནས་དེ་བོའི་ཐོག་ནས་ངོ་སྤྲོད་ཅོ་དགོས་པ་ས་ན་ང་ཊེམ་མང་པོ་ཞིག་ཐོབ་མི་ནུག་ག་ལ་དྲང་པོ་མ་ཟེར་པས། དེ་ནས་དེ་བོ་ཅི་ཟེར་ན་སྒོམ་མི་རིམ་པའི་ཉམས་ལེན་ནས་ཏོ་ཨ་ཟུག་གོ་དེ་བོ་ནས་ཀ་དེ་ནས་ང་དང་བདེན་པའི་རང་དུས་རྒྱུན་ནས་སྒོམ་མི་རིམ་པའི་ཐོག་ཁ་ཉམས་ལེན་ཡོད་མཁན་དེ་ནས་མ་ཚད་མཐོ་པོ་ཡོད་མཁན་མཐོན་པོ་ཡོད་མཁན་དེ་ཟུག་གུན་ནས་མ་ནས་ང་ཚོགས་མི་ཞིག་གིས་དེ་ནས་ཧམ་པ་ཅོས་སི་ཀ་ཟེར་ན་མགོ་ལོག་མང་པོ་རྩི་ཅེས་ནོག་ས་མ་ར་ག་ལ། ཤོད་པ་དང་ནི་ངས་ཨ་བ་རུ་མང་པོ་ཟེར་དུས་ཀྱང་དེ་ཀ་ནས་ཡིན་ཀྱང་ཕན་ཐོགས་པོ་ཤོད་དེ་འགྲོ་ཡ་ཁག་ཅིག་གི་མ་འགྲིག་ག་རང་བསམ་དེ་འགྲོ་ལ། དེ་བོ་ཚང་མ་ངའི་བསམ་ཚུལ་ཡིན་ནོག་མ་ནས་ཅང་ངས་ཡང་ང་དེ་བོ་ད་ཅི་དུ་ཡིན་ཚོ་ནང་ཟེར་ཤེས་མ་ནོག་ག་ལ། གཙོ་བོ་ངས་ངོ་སྤྲོད་ཅོ་ཅེས་པོ་མེན་པོ་ནང་ནས་ཞུ་ག་མཛད་པ་ཏིང་ངེ་འཛིན་གྱི་བསླབ་པ་ཟེར་མཁན་པོ་ཀ་ཟུག་ཞིག་ཞུ་ག་ཟེར་མཁན་པོ་དེ་བོ་ནོག་ག་ལ། སྡེ་སྣོད་གསུམ་གྱི་ནང་ནས་མདོ་སྡེ་སྡེ་སྣོད་ཟེར་མཁན་ནི་བརྗོད་བྱ་བོ་ཡང་ན་བསྟན་ཅེས་པོ་ཏིང་ངེ་འཛིན་གྱི་བསླབ་པ་བསྟན་ན་ནོག། གལ་ཏེ་ཏིང་ངེ་འཛིན་གྱི་བསླབ་པ་བསྟན་ན་མཛད་མཁན་ནི་དེ་ནི་སངས་རྒྱས་སི་ཆོས་པོ་ཀ་བོ་མདོ་སྡེ་སྡེ་སྣོད་ཞུ་ནོག་ཞུ་ཟེར་ན་ལ། དེ་ནི་ཏིང་ངེ་འཛིན་གྱི་བསླབ་པ་ཟེར་མཁན་པོ་ཀ་ཟུག་ཞིག་ཞུ་ནོག་ཟེར་ན་དེ་བོ་ཨི་ཟུག་ཞིག་ཟེར་ནོག། ཨི་ཟུག་ཨི་ཟུག་ཞིག་ཡིན་ནོག། དེ་བོ་ཏིང་ངེ་འཛིན་གྱི་བསླབ་པ་ཞུ་ནོག་ཟེར་ཏེ་ངས་ཞུ་ཅེས་པོ་དེ་བོ་ནོག་པ། འོ་དེ་ནོག། ཤོད་པ་དེ་ནི་ད་ང་དང་དྲན་པ་ཉེར་བཞག་དང་དེ་སྐོར་ལ་ཞུ་འདུག་ན་མ་མང་པོ་ཞིག་ཆ་ཅེས་འདུག། དེ་ནི་ཚར་ཅེས་ས་མི་ནུག། ཕྱོགས་ཞིག་ནི་ཕྱོགས་གཉིས་ནས་དག་ས་ཞུ་ག་ཚོགས་པ་དྲང་མོ་ང་རང་ཡིན་ན་དེ་ནི་ཡི་ག་ཕྱག་དཔེ་དང་དེ་ཚང་མ་མ་མང་པོ་ཞིག་རྒྱས་པ་ཀློག་ཅེས་དང་སིལ་ཅེས་དང་དེ་ཚོ་ག་ཚོ་ཆ་མི་ནུག་ག་ལ། ཤོད་པ་ད་དང་ནི་ཞུ་ག་ཚོགས་གཙོ་བོ་ནི་ཁག་ཆེ་ཤོས་པོ་ད་ང་དང་ཅི་ནོག་ཞུ་ན། དེ་ནི་མདང་དེ་རིང་སྤྱི་ཚོགས་སི་ནང་ང་དང་སྤེ་ར་དང་ཅི་དང་མདང་ནས་ངས་ཞུས་ཀ་བོ་ཁྱེད་དེར་ང་དང་སེམས་མི་ཟུག་མོ་ཡོད་མཁན་མ་མང་པོ་ཡོད་དེ་ནོག་ཟེར་ཏེ་དེ་བོ་ཚང་མ་གཙོ་བོ་དེ་བོ་ཚང་མ་མེད་མཁན་ཆ་ཅེས་སི་ཕི་ཡེ་དེ་བོ་ཚང་མ་སེམས་མི་ཟུག་མོ་ཞི་ཅེས་སི་ཕི་ཡེ་རྩ་བ་ནས་མེད་མཁན་ཆ་ཅེས་སི་ཕི་ཡེ་གཙོ་བོ་ནི་དེ་ནས་ད་ང་དང་སེམས་པ་བོ་རང་གཅུན་ཐུབ་ཅེས་པོ་ནོག་ག་ལ། ད་ང་དང་ཟེར་ཅེས་ལ་སླ་མོ་རྒྱག་ག་ལ། ང་ཚོགས་ཤེས་ན་སེམས་པ་བོ་གཅུན་དགོས་ས་ནོག། སེམས་པ་བོ་དྲང་པོ་ཅོ་དགོས་ས་ནོག། སེམས་པ་བོ་བཟང་པོ་ཅོ་དགོས་ས་ནོག། དེ་ནི་ང་ཟེར་མཁན་པོ་དེ་ཡམ་ཞིག་ཅོ་དགོས་ས་མ་ནོག། དེ་ནི་ང་དང་སེམས་པ་ཨ་ཟུག་གོ་དེ་ཚོགས་ས་སེམས་མི་ཟུག་མོ་གི་དཔེ་ཆ་ཟེར་དོ། དེ་ཚོགས་ས་མ་ང་དང་མེད་མཁན་ཆ་ག་ཟེར་ཏེ་ངས་ཁ་ནས་ཟེར་ཅིག་དང་ཉེ་པོ་ཁོ་ཟེར་ཅེས་ལ་ལ་མེད་ཚོགས་ཤིག་ན་ག་ལ་དྲང་མོ་མ་ཟེར་སོས། བདེན་པའི་རང་ཨ་ཟུག་གོ་ལག་ལེན་ཀ་ཁྱོད་ཅིག་དང་ལ་ཟ་མོ་མེད་ཀྱག་ག་ལ། དེ་ཚང་མ་བདེན་པའི་རང་ཀ་བོ་ཁྱེད་ལྟ་ན་སེམས་མི་ཟུག་མོ་ཡོང་མཁན་ཅིག་དེ་ཟུག་ཤིག་ཡོད་ན་དེ་འོ་ན་ཨི་ཚོགས་སེ་སྤེ་ར་རེ་ཟེར་ཅིག་དང་ཉེ་པོ་ཁོ་རུང་བཤད་མཁན་ཚོགས་ཤིག་མ་བདེན་པའི་རང་ལག་ལེན་ཀ་ཅིག་ཟེར་མཁན་མི་ཁོ་ན་ཁྱོད་ཅིག་དང་ལ་ཟ་མོ་མེད་ཀྱག་ག་ལ། དང་པོ་ནོག། སྐྱོད་པ་ས་ན་དེ་བོ་སལ་པོ་དེ་བོ་ནོག། ཀ་བོ་ཁྱེད་དེ་ན་ང་དང་དུས་རྒྱུན་དུ་རྣམ་རྟོག་དང་མདང་ངི་ཞུ་མཁན་ཚོགས་ཆོས་ཟེར་ན་ཡོད་ཀྱང་དེ་བོ་ཁྱེད་དེ་ན་འདོད་ཆགས་ཀྱི་གཉེན་པོ་མི་སྡུག་པ་བསྒོམ་པ་དང་རྣམ་རྟོག་གི་གཉེན་པོ་དབུགས་འབྱུང་རྔུབ་བསྒོམ་པ་ཞུ་སེ། དབུགས་འབྱུང་རྔུབ་ཞུ་ཅེས་དང་རྣམ་རྟོག་མང་པོ་ཡོད་མཁན་ནི་མི་ཡིན་ན་ཧ་ལེ། ཀ་བོ་ཁྱེད་དེ་ན་མ་ནི་མི་སྐལ་ལྡན་མི་ཆེས་མཁན། དེ་ནི་མི་སི་ཅི་ཟེར་ན་དེ་ནི་ཨི་ཡན་དག་སི་ཞུ་མཁན་ཚོ་ཨི་ལྡན་མི་ཆེས་ཅེས། དེ་ནི་མི་སི་ཀ་པད་ཤག་མང་པོ་ཅོ་མཁན། དེ་མ་མང་པོ་འདུག། ང་དང་སྤྱི་ཚོགས་ཟེར་ན་ཁ་གྲངས་ཞུས་བཏང་ན་མདང་དེ་རིང་གཞིས་མ་དུ་ནི་ཀ་མ་ནི་འཛིང་མོ་ཡོང་ཅེས་དང་དེ་ཚོགས་མང་པོ་ཞིག་གཅིག་དང་གཅིག་ག་ཡིད་ཆེས་མེད་དེ་རང་གཞིས་མ་གཅིག་དང་གཅིག་ག་ཡིད་ཆེས་མེད་དེ་ཀ་ཤག་མང་པོ་ཡོད་པ་ས་ན་དེ་བས་བྱས་སེ་འཛིང་མོ་མང་པོ་སོང་། དེ་བས་བྱས་སེ་སེམས་པ་མ་སྐྱིད་པ་མ་མང་པོ་སྤྱི་ཚོགས་ཟེར་ན་མང་པོ་ནོག་དེ་བོ། མང་པོ་མཐོང་ཅེས་འདུག། ཏེ་བོ་ཚང་མ་གཙོ་བོ་མང་ཆེ་བོ་ཡིད་ཆེས་དང་ཏེ་ནེ་ཏེ་བོའི་ཀ་རག་ལས་སེ་ནོག་ལ། གཅིག་དང་གཅིག་ཀ་ཡིད་ཆེས་མེད་ཐེ་ཚོམ་རྣམ་རྟོག། ཏེ་ཐེ་ཚོམ་རྣམ་རྟོག་དང་ཡིད་ཆེས་མེད་ཁན་བོའང་ག་ཟུག་ཞིག་ག་ནེ་ཡོང་ནོག་ཟེར་ན་གཙོ་བོ་ནེ་བསམ་པ་ཏན་ཏན་ཏང་ང་དང་ཏན་ཏན་རང་ག་བསམ་བློ་ཏན་ཏན་ཏང་ཅིག་དང་ཉམ་པོ་ང་ཟེར་ཁན་ནི་བསམ་པ་བོ་ང་དང་ཙ་པིག་ཆེན་མོ་ཆ་ཀྱག་ལ། ང་ཟེར་ཁན་ནི་བསམ་པ་བོ་ཅིག་དང་ང་དང་ཚང་མ་ཡོད་ཀྱག་ལ། ཙ་པིག་ཞིག་ཅི་ཞིག་ཅོ་ན་མ་ནེ་སེ་ཀེན་ཅིག་ཨིན་ན་ང་ཟེར་ཁན་ནི་མ་ནེ་མ་བུད་ད་གཞན་མ་ནེ་མི་བསམ་ཅེས་པ། ང་ཨི་ཟུག་ཞིག་ཅོ་ན་ང་ནོག་ཅེ་ར་ཨ་ཟུག་ཞིག་ཅི་ཞིག་གི་བསམ་པ་ཞིག་བཏང་ན་ལས་ཤིག་ཅོ་ན་བསམ་པ་ཞིག་བཏང་ན་ཅི་ཞིག་ཅོ་ན་སྐོར་ར་ཞིག་བཏང་ཟེར་ན་ང་ཟེར་ཁན་ནི་ཀ་ཀྱང་ལེབ་ཁན་ཅིག་ཅོ་ན་ཏེ་ནེ་ང་དང་སེམས་མི་ན་ཟུར་མོ་ཡོང་སེམས་སི་ཟུར་མོ་ཡོང་ཅེས་དང་ཏེ་ཙོགས་སེ་ཕྲག་དོག་འགྲན་སེམས་ཏེ་ཙོགས་སེ་ང་དང་ཅི་ཟེར་ཅེ་ན་ང་དང་དག་ས་མི་ཀ་རྣམ་རྟོག་ཆ་ཅེས་ཏེ་ཟུག་མང་པོ་ཡོང་ནོག་ག་ལ། ཅི་སྐོར་ར་ཞིག་བཏང་ན་ཐ་མ་དེ་ལ་ང་ཟེར་ཁན་ནི་ཀ་ལེབ་ཅེས་སི་ཏེ་ཙོགས་སི་ལས་ཤིག་མན་པ་ལ་ཏེ་ཙོགས་ལས་སུ་ཉུང་ཅོ་ཅེས་ས་ལ། ཅི་ཞིག་བསམ་པ་ཞིག་བཏང་ན་ང་ཟེར་ཁན་ནི་ཀ་མི་ལེབ་ཅེས་ས་ལ། ག་ཟུག་ཞིག་བསམ་པ་ཞིག་བཏང་ད་ཨི་ཟུག་གི་ད་ལེབ་བ་ནོག་པ། ཨིན་ནའང་ད་ལས་ཅི་ཞིག་ཅོ་ན་ང་དང་སེ་ཀེན་རེ་རེ་ཟེར་ན་ང་ཟེར་ཁན་སེམས་ན་མ་ན་བསམ་སྟེ་བོར་ཏེ་ཟུར་མོ་ཆུང་ཅིག་ཡོང་ན་ཨེག་དམ་ཁུམ་སྟེ་ང་ཨི་ཟུར་མོ་ཡོང་ན་ང་ཨི་ཟུག་ཆ་ཅེས་ས་ཨ་ཟུག་ཆ་ཅེས་ས་ང་ཤི་མི་ཆེ། ང་ཨི་ཟུར་མོ་ཡོང་ན་ཁྱིམ་མཚེས་པ་ཏེ་བོ་ན་ང་ཟུར་མོ་ཡོང་འདུག་ཟེར་ཏེ་ཁྲེལ་མི་ཆེ་ལེ། ང་ཅིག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 ་མི་ཆ་ཟེར། འོ་ཏེ་ཙོགས་ཚང་མ་ཏེ་བོ་ཚང་མ་ང་ཟེར་ཁན་ནི་ཀ་ནེ་སོང་ད་ལ། ཏེ་མན་པ་ཟུར་མོ་ཞིག་ཡོང་ཁན་ཅིག་ན་བསམ་བློ་བཏང་ད་ཀ་ནོག་ཕ་རག་ནག་པ་ང་དང་འོ་ཟུར་མོ་ནི་ཨི་འཇིག་རྟེན་ཀ་མི་ཚང་མ་ཡོད་ནོག། ང་གཅིག་པོ་མ་ནེ་མི་ཡོང་། ད་བྱུང་ན་ནི་ཆོས་ཕྱོགས་ནེ་བསམ་པ་བཏང་ན་ཚེ་སྐྱེ་བ་སྔན་མའི་ང་རང་ལས་ཀྱི་འབྲས་བུ་ནོག། ཚེ་འདིའི་ཏེ་ལས་ངན་པ་བསགས་ཁན་ནི་འབྲས་བུ་སྨིན་ཏེ་དག་སྟེ་ནོག། ད་ཨིན་ན་ཟུར་མོ་དང་ཉམ་པོ་ངས་སྔན་མ་ལས་ངན་པ་བསགས་ཁན་ནི་དག་སྟེ་ནོག་བསམ་སྟེ་དགའ་བ་སྒོམ་ཅེས་ཙོགས་ཏེ་ཙོགས་སེ་ང་དང་བསམ་བློ་བཏང་བཏང་ཆོས་ཕྱོགས་ཀྱི་ཐོག་ནེ་མང་པོ་རྒྱག་ལ། ཏེ་མན་པ་འཇིག་རྟེན་ནི་ཀ་ནེ་ཤད་དེ་ཁྱོང་ན་ཡང་ང་ཨི་ཟུག་ཞིག་ཟུར་མོ་ཡོང་སེ་ཨི་ཟུག་ཡོང་ཡ་རག་ཨི་ཟུག་རག། ཏེ་ནེ་ཁོ་མི་ཚང་མ་ལ་ཟུར་མོ་ཡོང་ནོག་ག་ལ་བསམ་ཁན་ཙོགས། ཡ་འཇིག་རྟེན་ཀ་ངའི་སང་ཐུ་ཟུར་མོ་ཡོང་ཁན་ཙམ་ཞིག་ཡོད་འགྲོ། ངའི་སང་ནག་བར་དོ་ཐོབ་ཁན་ཙམ་ཞིག་འགྲོ། ཨི་འཇིག་རྟེན་ཀ་ནག་བར་དོ་ཐུ་ཤོས་ཐོབ་ཁན་དང་ཟུར་མོ་སོག་ཤོས་ཡོང་ཁན་དང་ང་མ་ནེ་མན་འགྲོ། ངའི་སང་ཡོ་ག་ཙམ་ཞིག་ཡོད་འགྲོ། སྡིག་པ་རིགས་ཁག་ཅིག་ག་ཟ་རྒྱུ་འཐུང་རྒྱུ་མེད། ལྟ་ཁན་ཡར་ཁན་མེད། འོ་ད་ང་དང་ལོན་ཧྲུལ་ཁན་མེད། ཏེ་མེད། ཏེ་ཟུག་མེད་ཁན་ཨི་ཙོགས་སེ་ཟུར་མོ་ཡོང་ཁན་ཨི་ཙོགས་སེ་དཀའ་ངལ་བར་དོ་ཐོབ་ཁན་ཙམ་ཡོད་ཀྱག་ལ་བསམ་སྟེ་ཏེ་ཙོགས་གུན་ན་བསམ་བློ་བཏང་ཅིག་དང་རང་སེམས་མེད་ན་སྤོབས་པ་ཡོང་ནོག། སེམས་མེད་ན་ཤུགས་ཡོང་ནོག་ག་ལ། ཏེ་མན་པ་ཨི་འཇིག་རྟེན་ན་སྡུག་བསྔལ་པོ་ཚང་མའི་ང་གཅིག་པོ་ཨིན་ན་བསམ་ཁན་ཙོགས་ཤིག་པད་རང་རང་པད་སེམས་པ་ནན་ཅེས་སེ་བསམ་པ་བཏང་འདུག་ན་ནི་ཏེ་ནེ་འོ་ཏེ་ཙོགས་སེ་སེམས་ཟུར་མོ་ཡོང་ཅེས་མ་ནེ་རྒྱལ་ལ་མ་ནོག་ག་ལ། ཁོ་གཙོ་བོ་ཏེ་བསམ་པ་བཏང་སྟངས་ཀ་རག་ལས་སེ་ན་འོ་ཏེ་བོ་མ་ཧྲན་ཏེ་ང་དང་ཁག་ཅན་གྱུར་ཏེ་ནོག། ཏེ་བོ་ཚང་མ་མི་ཞིག་གིས་ཟེར་ཏེ་རུང་སུན་ཙོགས་ལ་ཉན་ཏེ་བསམ་བློ་བཏང་ཅེས་མ་ནོག། གཙོ་བོ་ཁྱེད་ཏེ་ན་རང་རང་ཏེ་ཙོགས་གུན་ཀ་ཟུག་ཞིག་ཨིན་ཅེ་ར་བསམ་སྟེ་ཏན་ཏན་ཅོས་སེ་བསམ་པ་བཏང་ཅེས་ལ། ཏན་ཏན་ཅོས་སེ་བསམ་པ་བཏང་ན་ཏེ་ནེ་ཏེ་ཙོགས་སུ་ང་དང་ཧ་གོ་ཅེས་མ་ལ་མོ་ཡོད་ཀྱག་ར། ཏེ་ཙོགས་སུ་བསམ་པ་དེ་རིང་བསམ་པ་གཏོང་ཐོ་རེ་བསམ་པ་གཏོང་ནང་ལ་བསམ་པ་གཏོང་ཨི་ཙོགས་གུན་ཀ་ཟུག་གི་ཡོང་རག། ང་ཟེར་ཁན་དེ་མང་པོ་ཡོད་ན་ཏེ་ཚེ་སྐྱོན་ཀ་ཟུག་རེ་ཡོང་འདུག། ཀ་ཟུག་ཀ་ཟུག་རེ་སྐྱོན་ཡོང་འདུག་རང་རང་བསམ་བློ་བཏང་འོང་ན། ཏེ་ནེ་ང་དང་ཏེ་བོའི་སྐྱོན་ང་ཟེར་ཁན་བོ་ཀྱང་ཟེར་འདུག་ན་སྐྱོན་ཨི་ཟུག་ཞིག་འདུག། ཏེ་བོའི་ཞག་སེ་དཀའ་ངལ་ཨི་ཟུག་འདུག་ཟེར་ཁན་བོ་ཧ་གོ་ན་བ། མ་ནེ་བསམ་བློ་མ་བཏང་ན་ཏེ་ནེ་མི་ཞིག་གི་ཨི་ཀ་ནེ་ང་དང་ཟེར་ཁན་ཅིག་དང་ཏེ་ཟུག་ཞིག་མ་ནེ་ཕ་རག་ཆ་མ་ནོག་ག་ལ། བསམ་བློ་བཏང་དགོས་ས་ནོག། གཙོ་བོ་མདང་ནེ་ངས་ཞུ་ཁན་ཙོགས་ས་ང་དང་ཚང་མས་ཏེ་ནེ་སྔ་ཏོག་ལངས་སེ་ཏེ་ནེ་ཨི་ཙོགས་སེ་མེ་ཌི་ཊེ་ཤན་ཅོ་ཅེས་ས་ལ། ཡང་མེ་ཌི་ཊེ་ཤན་ཅོ་ཟེར་ན་ཀ་ནེ་མེད་ཏེ་འདུག་སྟེ་ན་ཏེ་ནེ་ང་དང་སྐྱིལ་ཀྲུང་ཅོ་ཟེར་ལ་གྲུབ་ཅིག་ལ་དག་སེ་འདུག་སེ་ཏེ་ནེ་ལུས་རྣམ་སྣང་གི་ཆོས་བདུན་ཞུ་སྟེ་ང་དང་ཆོས་ཕྱག་དཔེ་ནེ་ན་ཞི་གནས་སྒྲུབ་སྟངས་སྐོར་ལ་མང་པོ་ཡོད་ཀྱག་ལ། ཏེ་ཙོགས་ཨ་ཟུག་གུ་ཀ་ནེ་མེད་ཏེ་ཅོ་ག་ཤེས་མེད་ཀྱག་ལ། དང་པོ་ཨིན་ན་གཙོ་བོ་སྒོམ་ཟེར་ན་མ་ཟེར་ན་ང་དང་དྲན་པ་ཟེར་ཁན་བོ་ནོག་ག་ལ། ཅི་ཞིག་ག་བསམ་པ་བཏང་ན་བསམ་པ་བོ་ཏེ་ན་ཅི་ཞིག་ག་བསམ་བློ་འཁོར་ཐུབ་ཅེས་ཏེ་ཙོགས་གུན་ནེ་ཀ་ནེ་རིམ་པས་ཅོས་སེ་ཡོང་ནོག་ག་ལ། སྒོམ་འགོ་བཙུགས་སྟངས་པོ་ཅི་དང་སྒོམ་མེད་ཐོག་ནེ་ང་དང་ཞུས་སེ་ཁྱོད་ཅི་དང་ཉམ་པོ་བྱིང་བ་དང་རྒོད་པ་ཟེར་ཏེ་གཉིས་སུ་ཀྱང་ཏེ་བོའི་ཐོག་ནེ་བྱིང་བ་ཏེ་ཏེ་ནེ་ང་དང་རྒོད་པ་དང་ཏེ་ནེ་བྱིང་བ་འོ་ན་ཏེ་ནེ་སྒོམ་འཁྲུག་ཁན་བྱིང་བ་ཏེ་ནེ་ང་དང་སྒོམ་འཁྲུག་ཁན་བྱིང་བ་དང་བྱིང་བ་ཕྲ་མོ་ཟེར་ཏེ་པ་ཁོང་ཏེ་ཙོགས་སེ་སྒོམ་འཁྲུག་སྒོམ་ཨིན་ནོག་བསམ་སྟེ་སྒོམ་རྒྱབ་ཁན་ཏེ་འོ་ན་ཞི་གནས་སྒྲུབ་སྟེ་ཨིན་བསམ་ཁན་ཏེ་ཟུག་མང་པོ་རྒྱག་ལ། ད་ཏེ་ཚང་མ་ཞུས་ན་མང་པོ་ཆ་འདུག། བྱིང་བ་དང་རྒོད་པའི་ཁྱད་པར་དང་ཏེ་ཟུག་ཚང་མ་ཞུས་འདུག་ན་མང་པོ་ཆ་ཅན་ཏེ་འོ་ན་ཐོག་མ་རྒྱས་པ་ཡོད་དེ་ང་དང་ནང་པ་ཆོས་སུ་ནི་ཐོག་བདེན་པའི་ཧ་ལ་ཤེས་ཏེ་འོ་ན་བྱིང་བ་དང་རྒོད་པའི་ཐོག་བྱིང་བ་ཕྲ་རགས་དང་ཏེ་འོ་ན་ཐོག་མ་རྒྱས་པ་དང་ མ་ལྡེ་མོ་ཀྱག་ལ། ཕྱག་དཔེ་སྦྱང་མཁན་ཅིག་ཡིན་ན་ཕྱག་དཔེ་མཁྱེན་མཁན་ཅིག་ཡིན་ན་ནི་ཏེ་ནེ་ང་དང་ཞི་གནས་སྒྲུབ་སྟངས་སྐོར་མ་ལྡེ་མོ་ཏེ་ན་ག་ལ། དེ་མེ་རང་སྐྱོད་པ་ས་ན། ད་འུ་ཟུག་ཞིག་ཡིན་ནོག་ཞུ་ཅེས་ཟེར་ན་ལ་ངས་ད་ཏེ་སྤེ་ར་མང་པོ་ཆ་ར་ཡི་ཀ་ཅི་དང་ཞུ་འདུག་ན་འོ་ཏེ་བོ་ན་གཙོ་བོ་ཏེ་ནི་ཁག་ཆེ་ཤོས་པོ་ནི་ངས་དག་ས་ཞུ་མཁན་ཚོ་ད་ཏེ་ནི་ང་དང་ཨི་ཟུག་ཅོ་གོས་ས་ནོག་ཨ་ཟུག་ཅོ་གོས་ས་ནོག་སྒོམ་རྒྱབ་ཏེ་ནི་ཨི་ཟུག་ཅོ་གོས་ས་ནོག་མང་པོ་ཞུ་ན་མ་ཞུ་ན་ཏེ་ནི་དུས་རྒྱུན་དུ་ཏེ་ནི་རང་ངི་བསམ་བློ་ཁྱེར་ཏེ་ན་རྩེ་གཅིག་ཏུ་ན་ཅེས་སི་ཐོག་ག་ལག་ལེན་ཅིག་ཀ་ནེ་མེད་དེ་ཅོ་གོས་ས་ནོག་ལ། སྔ་ཐོག་ལངས་ན་ལ་ཞིག་ཅོ་ན་ཅིག་ཅོ་ན་ཀ་ནེ་མེད་དེ་གྲུབ་ཅི་ལ་དེ་འདུག་དགོས་ས་མ་ནོག་སྒོམ་རྒྱབ་ཟེར་ན་ངས་ཞུ་མེད་ར། ལས་ཅོན་ཅོན་ཅིག་དང་བསམ་བློ་ཁྱེར་ཏེ་ན་རྩེ་གཅིག་ཏུ་བཏང་ཅེས། བསམ་བློ་གཅིག་གི་ཀ་ང་དང་ན་ཐུབ་ཅེས། དེ་ཙོགས་སེ་ང་དང་པེག་ཊིས་ཡང་ན་སྦྱོང་བརྡར་རེ་དུས་རྒྱུན་དུ་ཅོ་གོས་ས་ནོག་ལ། གོ་མ་ང་ལ་ང་དང་བསམ་པ་གཅིག་གི་ཀ་ཅ་ལག་ཅིག་བསམ་པ་དག་ས་ང་དང་ཨི་ཟུག་ད་འདུག་ཟེར་ན་ངས་ཨི་ཟུག་ད་འདུག་ཟེར་ན་ང་དང་ཨི་ཟུག་ད་བསམ་བློ་བཏང་ཟེར་ན། ང་དང་ཚང་མ་རྒྱུས་ནོག། ཀླད་ཁར་ཀ་བསམ་བློ་གཏོང་ཟེར་ན་ང་དང་ཀླད་པེ་ལེས་ཡོད་དེ་ན་ཀླད་པེ་ལེས་ཀ་བསམ་བློ་གཏོང་ཞུ་ཅི་དང་། ཀླད་པེ་ལེས་པོ་ཨི་ཟུག་ཞིག་ཡོད་ད་ལ་ཨ་ཟུག་ཞིག་ཡོད་ད་ལ། དེ་བོ་ཀ་ནེ་ཟུག་དེ་བོ་བསམ་པ་བཏང་སེ་དུན་དེ་ན་ཀྱང་བསམ་པ་འཁོར་ཏེ་ང་དང་འདུག་ག་ཅི་དང་དེ་ནེ་ཡང་བན་ཅི་ཅི་ཡང་དེ་བསམ་པ་བོ་ཡོད་དེ་ཡང་མི་འདྲ་མི་འདྲ་འཁོར་ར་ནོག། དེ་བསམ་པ་མཉམ་པོ་བསམ་པ་གཞན་མ་ཚང་སེ་ཡོད་ནོག་ག་ལ། དེ་བོ་བསམ་པ་ཁོ་རང་ང་དང་སེ་ཀན་གསུམ་བཞི་ཞིག་ང་དང་དེ་ན་ཀླད་པེ་ལེས་པོ་ཨི་ཟུག་ཞིག་ཡོད་ཡང་ན་མཁར་པོ་ཨི་ཟུག་ཞིག་ཡོད་ཟེར་ཀ་ནེ་བསམ་པ་བོ་ཁྱེར་ཏེ་ན་ལོ་དེ་ན་ཀ་གཅིག་གི་ཀ་འདུག་ན་ཡང་ང་དང་ཀླད་ཅོའི་གཙུག་ལག་ཁང་དེ་ན་ཀླད་ཅོ་ཁང་པོ་ཨི་ཟུག་ཞིག་ཡོད་ཟེར་ན་ཅོ་ཁང་ཀ་བསམ་བློ་བཏང་ཟེར་ན་སེ་ཀན་གསུམ་བཞི་ཞིག་འདུག་ཐུབ་ན་དེ་བོ་ང་དང་སྒོམ་ཡིན་ཀ་ར་ག་ལ་སྒོམ། འོ་དེ་ཙོགས་ས་དེ་ནེ་ད་ཅ་ལག་གཞན་མ་ཚང་མའི་ཀ་འུ་ཟུག་བསམ་བློ་བཏང་ཅེས་ཟུག་ད་ང་དང་བསམ་བློ་བཏང་ཅེས་དང་། དག་ས་ངས་ཨི་ཀ་ནེ་ཉེ་ཞ་འོ་ན་ཨི་ཀ་སྤེ་ར་རེ་ཤད་ད་ཀྱག། དེ་ཤད་ད་ཅི་ད་མཉམ་པོ་ཉེ་ཞ་ཨི་ཀ་སན་མཁན་རེ་ཡོད་ན། དེ་ན་ངས་སྤེ་ར་ཀ་བདེན་དང་སེ་ཉན་མཁན་ཁག་ཆེ་ཡོད་ཀྱག། ཨི་ཏོ་ཨི་ཅི་ཟེར་ཀ་ཟུག་ཟེར་བདེན་དང་སེ་ཉན་ན་ཡོད་ན་དེ་བོ་སྒོམ་ནོག། ཅི་ཟེར་ན་ང་དེའི་བསམ་པ་བོ་ཁྱེར་ཏེ་ན་དྲན་པའི་ཐོག་ག་ཀ་བོ་ཁྱེར་ཏེ་ན་དྲན་པ་གསལ་པོ་ཅོས་ཟེར་ན་ང་དང་ངས་སྤེ་ར་ཅི་ཟེར་ར་དེ་བོའི་ཐོག་ག་བདེན་དང་སེ་ཉན་ན་ཅི་དང་དེ་བོ་དྲན་པ་ནོག། དེ་བོ་ང་དང་སྒོམ་ཡིན་ནོག་ག་ལ། འོ་དེ་ཙོགས་ས་ད་སྒོམ་ཞུ་ཅི་དང་གོ་མ་སྔོན་ལ་དེ་ཙོགས་ས་སེ་ཀན་གཉིས་གསུམ་མ་ནེ་ཡོང་མ་ནོག། དེ་ནེ་སེ་ཀན་མང་ང་ 10 15 དེ་ནེ་རིམ་པས་ཅོས་སེ་གཅིག་གི་ཀ་ང་དང་སེམས་པ་རྩེ་གཅིག་ཏུ་གནས་ཐུབ་པ་ཡིན་ན་དེ་ནེ་ཡང་ཅ་ལག་གཞན་མའི་ཀ་གནས་ཐུབ་ཀྱི། དེ་ནེ་རིམ་པས་ཅོས་སེ་ང་དང་བསམ་པ་བོ་ཁྱེར་ཏེ་ན་ཤེས་པ་བོ་ཁྱེར་ཏེ་ན་མ་ནུས་པ་གཅིག་ཏུ་སྒྲིལ་ཐུབ་སྟེ་ང་དང་སྒོམ་རྒྱལ་ལ་སྒྲུབ་ཐུབ་ཅེས་དང་། དེ་ཙོགས་སེ་ཡ་ཟུག་མང་པོ་ཞིག་ཡོད་དེ་ནོག་ག་ལ། སྐྱོད་པ་ས་ན་ད་འུ་ཟུག་ཞིག་ཡིན་ན་ལ་ངས་ཞུ་ན་མ་མང་པོ་ཆ་ཅེས་ཟུག་གཅིག་གཉིས་ནེ་ད་མ་ནེ་ཅི་ཟེར་ཅེ་ན་ད་པ་མགོ་མཇུག་མེད་མཁན་ཅིག་མང་པོ་ཆ་ར་ག་ལ། ཨི་ཀ་ནེ་ཅི་ཞུ་ན་ཁོ་ཅི་ངས་ཨི་ཕྱག་དཔེ་གཅིག་གི་ཐོག་ནེ་ཞུ་ན་ནི་མ་མང་པོ་ཆ་ཅེས་འདུག་བསམ་མ། དེ་ནེ་ཙིག་ཙིག་བ་འོ་ཡོད་ནེ་ཞུ་ཙམ་ས་ས་ན་པ་ད་མེད་མཁན་ཙོགས་ཤིག་ཡང་ཆ་ར་ག་ལ། ད་འུ་ཟུག་ཞིག་ཡིན། ད་དེ་ངས་མང་པོ་ཞུ་ཅེས་མི་ནུག་ག་ལ། བསླབ་པ་ཏིང་ངེ་འཛིན་གྱི་བསླབ་པའི་སྐོར་ལ་འུ་ཟུག་ཞིག་གི་ཞུ་ཅེས་ཡིན། ད་ཐོ་རེ་ནི་ང་དང་བསླབ་པ་ཤེས་རབ་ཀྱི་བསླབ་པའི་སྐོར་ལ་ཞུ་ན་ལ། ད་ཅི་དང་ཏིང་ངེ་འཛིན་གྱི་བསླབ་པའི་སྐོར་ལ་ཞུ་ན་ནི་ང་དང་མདང་ནེ་ཞུ་མཁན་ཚོ་དྲན་པ་ཉེར་བཞག་དང་ཞི་གནས་ལྷག་མཐོང་ངོ་ནས་སྐོར་ལ་ཞུ་ན་ནི་མ་རིང་མོ་ཡོད་དེ་ནོག། ང་དང་མ་ནེ་ཞུ་དེ་ཚར་ཅེས་མེད་ཅེས་ཙོགས་ཤིག་ཡང་འདུག་བསམ་མ་ལ། ང་བསམ་བློ་བཏང་ཅི་དང་མཉམ་པོ་དེ་དང་མཉམ་པོ་ཁོ་ཞུ་བཏང་ན་ངས་ཨི་ཀ་ནེ་ཕྱག་དཔེ་རེ་སིལ་ཏེ་དེ་ཟུག་ཅེས་སུ་ཞུ་དགོས་པ་ས་ན་དེ་བོའང་དེ་ཡང་དྲན་མང་ཨ་ཟུག་ཆ་མི་ནུག་ག་ལ། དེ་ནེ་འུ་ཟུག་ཞིག་ཡིན། ཚང་མ་ལ་ཐུགས་རྗེ་ཆེ་ཞུ་ལེ། དེ་ནེ་ཉེ་ཞ་འོ་ན་ཨི་ཐོག་ནེ་ཕན་ཐོགས་ཏེ་ཡོད་མང་ཆ་དེ་ཨི་ཀ་ནེ་ཕན་ཐོགས་ཅེས་མེད་བསམ་བསམ་ཙོགས་ཤིག་ང་རང་བསམ་པས་ན་རག་ག་ལ། ཅི་ཟེར་ན་ཨི་ཀ་ནེ་དེ་ཟུག་པ་ད་མེད་མཁན་མགོ་མཇུག་མེད་མཁན་ཙོགས་རེ་མང་པོ་ཞིག་སོང་། སྐྱོད་པ་ད་དེ་ཡིན་ན་མེད་ན་ད་ང་དང་ཐོ་རེ་ང་དང་བསླབ་པ་ཤེས་རབ་ཀྱི་བསླབ་པའི་སྐོར་ལ་ཞུ་ན་ལ། སྐྱོད་པ་མེན་པོ་ཁྱེར་ཏེ་ན་ཁག་ཆེ་ཤོས་པོ་ཁྱེར་ཏེ་ན་ད་ལ་ངས་ཨི་ཀ་དང་ཅི་ཞུ་མཁན་ཙོགས་ས་སྡེ་སྣོད་གསུམ་ཟེར་ན་ཀ་ཟུག་ཞིག་ཞུ། བསླབ་པ་གསུམ་ཟེར་ན་ཀ་ཟུག་ཞིག་ཞུ་ཟེར་མཁན་དེ་བོ་ཉེ་ཞ་འོ་ན་མཁྱེན་བཅུག་ཅེས་དང་དེ་བོ་ཉེ་ཞ་འོ་ན་ཐུགས་རྒྱུས་སྐྱོད་བཅུག་ཅེས་ཟེར་ངའི་ཁག་དེ་བོ་ཡིན་ནོག་ག་ལ། མ་ནེ་དེ་ནེ་ཡ་ད་གཙོ་བོ་དེ་ནང་ལོགས་ཀ་བཞུགས་སེ་དེ་ནང་ནེ་དེ་ནེ་ཏིང་ངེ་འཛིན་གྱི་བསླབ་པའི་ཐོག་ཀ་ཞི་གནས་དང་ལྷག་མཐོང་དང་དེ་ཚང་མའི་ཐོག་ཀ་ངས་དེ་ཡམ་ཅིག་ཨ་ཟུག་ཞུ་ཅེས་ཟེར་ཨ་ཟུག་ཞིག་མེད་དེ་ནོག་ག་ལ། འོ་ཟུག་ཞིག་ཡིན་ཇུ་ལེ། ཐུགས་རྗེ་ཆེ་ཚང་མ།